ལ་ཇུ་ལེ། དེ་རིང་ཏེ་ནེ་ང་ཞ་མཱཛ་དཱ་ཡུ་ནི་ཡན་ནི་ཏེ་ནེ་མ་ང་ཞ་ཡུ་ནི་ཡན་པ་རི་བར་ཚང་མ་མ་སྐྱིད་པོ་ཚོར་རག་ལེ། ཅི་ཞུ་ན་ལ་དྭགས་སི་དཔལ་ཉམས་ཅན་ནི་བུ་མོ་འཇིགས་མེད་སྒྲོལ་མ་དེ་རིང་ང་ཞ་ཨི་ཀ་མདུན་ལ་ཏེ་ནེ་ཨི་ཀ་དགའ་བསུ་ཞུས་པིན། ཏེ་ནེ་ང་ཞའི་དགའ་བསུ་ཞུ་ཅེས་སི་མ་ལབ་རྒྱུ་མཚན་པོ་ཁོ་རང་ཁོང་ངི་སྤོབས་པ་ཡ་སྐྱེད་ཅོ་ཅེས་པོ་ཡ་ལེ། ང་ཏི་ལ་དྭགས་སོགས་ཨི་ཟུག་ཆུང་ངུན་ཞིག་གི་ནང་ང་ཏེ་ནེ་ཨི་ཟུག་དཔལ་ཉམས་ཅན་ནི་བུ་མོ་རིག་ཡོད་ན་ང་ཏང་སྤོབས་པ་ཡ་སྐྱེད་ཅི་ཡ་མི་ཅོ་ཟེར་ཅིག་ང་ཞ་མི་ཊིང་ཅོས་སེ་དེ་རིང་ཨི་ཀ་ཁོང་ཨི་ཀ་བོས་སེ་ཡོད། མ་ཚད་པའི་ཏེ་ནེ་མཱཛ་དཱ་ཡུ་ནི་ཡན་ནི་ཕྱོགས་ན་ཁོང་ནམ་ཞིག་བཱས་སི་ནང་ང་ཞའི་བཱས་སི་ནང་ཞོན་ནང་ཏེ་ནེ་ཕི་རི་ཨོཕ་ཀོསཊ་ང་ཞ་དག་ས་ཨེ་ཌེན་ཊི་ཀཊ་ཁོང་ང་ཨི་ཀ་ཕུལ་ཡོད། ཨེ་ནེ་མ་ཚད་པའི་ཡང་ང་ཞ་སྐྱེས་པེ་ནེ་མང་ཉུང་ཞིག་ང་ཞ་ཕྱོགས་ན་ཁོང་ང་ཕུལ་ཡོད་ཡ་ལེ། སོང་པ་སང་ང་ཞ་མཱཛ་དཱ་ཡུ་ནི་ཡན་ཚང་མ་མ་ན་སེམས་མ་མ་སྐྱིད་པོ་སོང་། ཁོང་ཁེ་ནང་ལ་དྭགས་སི་མིང་པོ་ཨི་ཙམ་ཞིག་གྱེན་ལ་ཁྱེར་ཅེས་པོ་ནང་མ་ཚད་པའི་རྒྱ་གར་ར་མའི་མིང་པོ་གྱེན་ལ་ཁྱེར་ཅེས་པོ་ལང་མ་སྐྱིད་པོ་ཚོར་ཡ་ལེ། སོང་པ་སང་ཨི་ཟུག་ཁོང་ངི་ཏེ་ནེ་མེ་ཧ་ནད་མང་པོ་ཅོས་སེ་42་ཀི་ལོ་མི་ཊར་ཅིག་ཏེ་ནེ་ཏེ་ནང་ང་ཁོང་ངི་རྒྱལ་ལ་དཔལ་བསྟན་ཅེས་པོ་ལ་ཙམ་ཞིག་མེ་ཧ་ནད་ཅོས་ཀག། ཏེ་མེ་ཧ་ནད་པོ་ལ་ལྟས་ཏེ་ཏེ་ནེ་ང་ཞ་མཱཛ་དཱ་ཡུ་ནི་ཡན་ཚང་མའི་ཕྱོགས་ན་ཏེ་ནེ་དཔལ་འཇམ་དབྱངས་ཚེ་རིང་རྣམ་རྒྱལ་ཨེམ་པི་སྐུ་མདུན་ལའང་རི་ཀུ་ཨེསཊ་ཞུ་ཡིན། ཏེ་ན་ཙོགས་ལ་ཏེ་ནེ་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་དང་ཏེ་ནེ་ཚང་མ་ལ་ཧ་ལེ་ཀོན་སི་ལར་ཚང་མ་ལ་ཏེ་ན་རི་ཀུ་ཨེསཊ་ཡིན། མཉམ་པོ་ཏེའོ་མེན་པ་UT་ཨེཌ་མི་ནིས་ཊྲེ་ཤན་ལ་ཏེའོ་རི་ཀུ་ཨེསཊ་ཡིན། ཀི་འཇིགས་མེད་དབང་མོ་དེ་རིང་SPའི་པོ་ཤིག་ཀ་ན་འདུག་ལེ། ཏེ་ནེ་ཏེ་ཀ་ན་ཁོང་ཆ་བ་ལ་རྒྱ་སྤར་ཏེ་ཏེ་ནེ་ཀམ་སེ་ཀམ་སབ་ཨིན་སི་པེག་ཊར་ཅིག་ཁོང་གྱུར་དགོས་ཡ་ལེ། མ་ཚད་པའི་ལ་དྭགས་སི་ང་ཏང་ཨི་དགོན་ཚོགས་ཡིན་འགྲོ། ཏེ་ནེ་ནང་པའི་ཚོགས་འདུ་ཡིན་འགྲོ། ཕྱི་པའི་ཚོགས་པ་ཡིན་འགྲོ། ཨི་ཙོགས་དཔལ་ཉམས་ཅན་ནི་བུ་མོ་གུན་ལ་སི་ཊེཊ་ཨེ་ཝར་ཌ་ཙོགས་སི་ཐོབ་ཅེས་སི་ང་ཞ་ཚང་མའི་ཨ་པིལ་ཡིན་ཡ་ལེ། མ་ན་པ་ཐོབ་དགོས། ཅི་ཡ་ཞུ་ན་ཁོང་ངི་ཙམ་ཞིག་ཏེ་ནེ་ཨི་ཙམ་དཔལ་བསྟན་ཡོང་ཅེས་ཅན་ནི་གཞོན་ནུ་གུན་ནི་ནང་མ་ཧྲན་ཏེ་ཨིན་སི་པི་རེ་ཤན་དྲག་པོ་ཞིག་ཆ་ཆ་ནོག་ཡ་ལེ། ཏེའོ་ཡིན། བ་ཀི་མ་ལ་ཨི་ཀ་ཡང་ཡ་རེ་ཡང་སྐྱར་ཏེ་ནེ་ཁོང་ཊེམ་ཕིངས་སེ་སྐྱོད་ཅེས་པོ་ནང་ཉེ་ཞ་ཚགས་པར་པ་ཚང་མ་ཨི་ཀ་སྐྱོད་ཅེས་པོ་ལ་སྙིང་ཐག་པ་ན་ཐུགས་རྗེ་ཆེ་ཞུ་ལེ། ཇུ་ལེ། ཏེ་ནེ་ཚང་མའི་སང་སྔོན་ལ་ངས་མཱཛ་དཱ་ཡུ་ནི་ཡན་ལ་ཏེ་ནེ་ངས་སྙིང་ནེ་ཏེ་ནེ་ཐུགས་རྗེ་ཆེ་ཞུ་ཡིན། ཏེ་ནེ་ཁོང་ནེ་དེ་རིང་ང་ཏེ་ནེ་ཨི་ཀ་ཏེ་ནེ་མ་རྒྱས་པ་ནང་ཡང་པོ་ཨི་ཀ་བོ་ཏེ་ཏེ་ནེ་ང་ཁོང་ནེ་ཊི་ཀེཊ་ཀཱར་ཅང་སལ་ལ་མཛད་དེ་ཏེ་ངས་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡིན་ལེ། ཏེ་ནེ་ང་གཅིག་པོ་མན་པ་ཏེ་ནེ་ཡོང་ཅེས་ཅན་ནི་ཕྲུ་གུ་ནི་ཕི་ཡང་ཏེ་ནེ་མ་ཨིན་ཀ་རེཇ་མེནཊ་ཆེན་མོ་ཞིག་ཨིན་ནོག་སམ་མ་རག་ལེ། ཏེ་ནེ་ཁོང་ནང་ཡོང་ཅེས་ཅན་ནི་ཕྲུ་གུ་ནང་རེ་བ་ཅོན་གྱི་ཁོང་ནང་ཨི་ཙོགས་ཨི་སང་དྲག་ག་གྱུར་ཏེ་ཏེ་ནེ་ཨི་ཙོགས་ཡང་སྤོབས་པ་རིག་ཐོབ་ཨིན། ཏེ་ནེ་ཁོང་ནང་ཏེ་ནེ་མ་ལག་ལེན་རྒྱལ་ལ་ཞིག་ཅོན་ཨི་ཙོགས་ཚང་མ་མཐོང་སེ་ལེ། ཏེ་ནེ་ཡོང་ཅེས་ཅན་ནི་གཞོན་ནུ་ན་ངས་ཨིན་ན་ཞུ་ཡིན་གྱི་ཏེ་ནེ་ང་ཏང་ལ་ཅི་ཞིག་ཅོ་ནང་ཏེ་ནེ་སྙིང་ནེ་བརྩོན་འགྲུས་ཅོ་ན་མི་ཉན་ཅེས་ཞིག་མེད་དེ་ནོག་ཧ་ལ་ལེ། ཏེ་ནེ་ཡང་ཨིན་ནང་ཏེ་ནེ་བང་སལ་ཅེས་ཙོགས་ན་ཏེ་ནེ་བུ་མོ་ནི་ཕི་ཡ་མང་ཨི་སང་ཅན་སི་མ་ཧྲན་ཏེ་རྒྱལ་ལ་ཞིག་ཡོད་དེ་ནོག་ཡ་ལེ། ཏེ་ནེ་ལ་ཅི་ཞིག་ཅོ་ནང་ཏེ་ནེ་ང་ཏང་ནག་ཚོར་ཏེ་མ་ལབ་ཡང་ཅོས་ཀྱི་ལ་ཕང་མི་བཏང་ཅེས་ཏེ་ནེ་ང་ཏང་ཙམ་ཞིག་ནག་མཐོང་ནང་ཏེ་ནེ་པེ་ཤན་ཉམ་པོ་མཛད་ན་ཏེ་ནེ་ཉེ་ཞ་ཚང་མ་ཨི་སང་དྲག་ག་ནང་ཨི་སང་མ་མཁས་པ་གྱུར་ཅེས་ཨིན་ནོག་ལེ། ཚང་མ་ལ་ཇུ་ལེ། ངའི་མིང་ཚེ་རིང་སྟོབས་རྒྱས་ཨིན་ལེ། ཏེ་ནེ་ང་ཁ་སྤུ་ནེ་ཨིན་ལེ། ཏེ་ནེ་དེ་རིང་ང་ཨི་ཁ་ཏེ་ནེ་འཇིགས་མེད་སྒྲོལ་མའི་ཀོ་ཆི་ཚུལ་ལ་ཡོངས་ཏེ་ཨིན་ལེ། ཏེ་ནེ་དག་ས་ང་ཞ་ཨི་ཁ་པྲེག་ཊིས་ཅོ་ཁན་མི་གོར་ཅིག་ཡོད་ལེ། ངའི་ཨན་ཌར་ང་ཞ་ལོ་གང་པོ་ཅོ་ཨིན་ཡོད་ལེ། སོང་པ་སང་དེ་རིང་ཨི་ཁ་ང་ཞ་མཱཛ་དཱ་ཡུ་ནི་ཡན་ནེ་བོད་ཅེས་པོ་ལ་ངས་ཚང་མ་སང་གོ་མ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཅི་ཟེར་ན་མདང་འཇིགས་མེད་སྒྲོལ་མའི་ཀ་ཟུག་པར་ཕོར་མེན་སི་ཅིག་ལྟན་ཏེ་བས་བཞག་སྟེ་ང་ཏང་ཨིན་ན་ང་ཞ་གཅིག་པོ་མན་པ་ཏེ་ནེ་ཚང་མས་ལ་དྭགས་པ་ཚང་མས་སྤལ་མ་རྒྱལ་ལ་སོང་། ཏེ་སོང་པ་སང་ང་ཞ་ཚང་མ་ཨི་ཁ་དེ་རིང་བོད་ཅེས་པོ་ང་ཞ་ཚང་མའི་ཕྱོགས་ནེ་ཏེ་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཏེ་ནེ་རེ་བ་ཅོ་ཨིན་ཡོང་ཅེས་ཅན་ནི་དུས་སི་ནང་ཏེ་ནེ་ཨི་ཙོགས་ལ་ང་ཞ་ཚང་མ་ཏེ་ནེ་ཡོང་ཅེས་ཅན་ནི་གཞོན་ནུ་གུན་ནི་ཕི་ཡ་མ་སྤོབས་པ་ཡར་རྒྱས་ཆ་ཅེས་ཅན་ནི་ཏེ་ནེ་ཨི་ཙོགས་ཕྱག་ལས་ཤིག་མཛད་དེ་ནོག་སོང་ལེ། སོང་པ་སང་ངས་ཏེ་ན་ཞུ་བ་ཕུལ་ཨིན། ཏེ་ནེ་ང་ཏང་ཚང་མ་ལ་ཏེ་ནེ་ལ་ང་ཏང་ཚང་མ་རི་མོ་ཨེགས་པི་ཌི་ཤན་ནི་ཀ་ཟུག་ང་ལ་སྤོར་ཊི་སི་གུན་ན་ཨིན་ཀ་རེཇ་མེནཊ་སྤོར་ཊི་སི་ན་ཨི་ནི་ཤེ་ཊིབ་ནན་ཏེ་ཏེ་ནེ་ང་ཏང་ཨའི་སི་ཧོ་ཀི་ནང་མེ་ར་ཐོན་ཙོགས་གུན་གྱེན་ལ་ཁྱོངས། ཏེ་ནེ་ཁོང་ནེ་ཅོ་རུག་མ་ཟེར་ར་ཏེ་ནེ་ང་ཏང་ལ་དྭགས་པ་ཚང་མས་ཏེའོ་ད་ང་ཏང་ཚང་མས་ལ་ཟེར་ནོག་ཀ་ཁོང་ཉམ་པོ་ཁོང་ཙོགས་ལ་ཏེ་ནེ་ཙམ་ཉན་ན་ང་ཏང་རེ་ཕྱོགས་ནེ་ཙམ་ཉན་ན་ཡ་ཏོ་ཅོས་ཏེ་ཏེ་ནེ་ཡོང་ཅེས་ཅན་ནི་གཞོན་ནུ་གུན་ན་གྱེན་ལ་ཁྱོང་ཅེས་སི་ང་ཏེ་ཚང་མས་ལོགས་ཏེ་བརྩོན་འགྲུས་ཅོ་དགོས་ཤེས་པོ་ངའི་བསམ་པའི་ནང་མ་ཁག་ཅན་ཅིག་འདུག་བསམ་མ་རག་ཡ་ལེ། ཏེ་ནེ་ང་ཏང་དག་ས་ཨེཌ་མི་ནིས་ཊྲེ་ཤན་ནང་UT་ལ་དྭགས་གུན་ནེ་དག་ས་ང་ཏང་སྤོར་ཊི་སི་ནང་མ་རོགས་རྒྱལ་ལ་ཅོན་མོལ་འདུག། ཏེ་ནང་ཉམ་པོ་དག་ས་ང་ཞ་ནོ་ཝེམ་བར་གུན་ནེ་ཏེ་ནེ་DC་ས་བའང་མ་ང་ཞ་རོགས་རྒྱལ་ལ་ཡོད་ཡ་ལེ། སོང་པ་མེན་པོ་ང་ཏང་ཅི་ནང་མ་ནང་པྲེག་ཊིས་པོ་ཁྱེར་ཏེ་ནང་མ་ཁག་ཅན་ཅིག་འདུག། ཀ་ཟུག་ཕིལ་ཌི་སྤོར་ཊི་ཞིག་ཨིན་ན་ཏེ་ནེ་ཡོང་ཅེས་ཅན་ནི་དུས་སི་ནང་ངས་རེ་བ་ཅོ་ནང་མོ་ཚུགས་པ་ང་ཏེ་ཏེ་ནེ་སྤི་ཏོག་གི་གྲའུནཌ་གུན་གྲུབས་ཏེ་ཏེ་ནེ་ཏེ་ན་ཧོས་ཊེལ་ལི་ཕེ་སི་ལི་ཊིས་པོ་ཡོད་ན་ངའི་བསམ་པའི་ནང་མ་རྒྱལ་ལ་ཆགས་ལེ། ཏེ་ནེ་ཡོང་ཅེས་ཅན་ནི་དུས་སི་ནང་ངས་ཏེའང་ཞུ་བ་ཕུལ་ལ་ཏེ་ནེ་ཧར་ཀོན་སི་ཊི་ཊུ་ཨེན་སི་ནང་ཀའུན་སི་ལར་LHDC་བེ་སིས་སི་ཀ་ཧར་ཀོན་སི་ཊི་ཊུ་ཨེན་སི་ནང་ཀམ་སེ་ཀམ་ཨེག་ཧོས་ཊེལ་ནང་སྤོར་ཊི་སི་གྲའུནཌ་ཙོགས་རིག་མ་ཁག་ཅན་འདུག་ཡ་ལེ། ང་ཏང་ཚང་མའི་ཕི་ཡ་ཏེ་ཙོགས་ཤིག་ཡོད་ན་ཏེ་ནེ་ཡོང་ཅེས་ཅན་ནི་གཞོན་ནུ་གུན་ནི་ཕི་ཡ་ང་ཏང་མ་རྒྱལ་ལ་ཆགས། ང་ཏང་ཚང་མས་ཏེ་ནེ་ཏེའོ་ང་ཏང་དེ་རིང་ ཚང་མ་ལོགས་ཏེ་ཏེ་ནེ་ང་ཏང་ཡུཐ་པོ་ཁྱེར་ཏེ་ན་གྱེན་ལ་ཁྱོང་ཅེས་སི་ཕི་ཡ་ང་ཏང་ཅི་ཅོ་དགོས་ན་ཅོ་དགོས་ཤེས་པོ་མ་ཁག་ཅན་འདུག་བསམ་མ་རག་ཇུ་ལེ།